ሰኒ ሙያም ወሰኒ ጻብሓም ሓይሳም ወሓይሳት መተንሴትና ናይ ዮም ፈጅር በርናምጅና ግና በተኽባር ላ ሰዓት እቐርገልኩም። ርኢስ ኢሳያስ አፈወርቂ እባ ወደ እግሉ ዐዙመት ርኢስ ፌደራላይት ጅምሁርየት ሶማልያ መሐመድ ዐብድላሂ መሐመድ ናይ ክል አምዕል ዝያረት ሽቅል እግል ሊዴ ማለ ምን ገጽ ፈጅር አስመራ ተ። ርኢስ መሐመድ እድንያይ መከረ ጥያራት አስመራ ዲብ ባታቱ ወክድ ርኢስ ኢሳያስ አፈወርቂ እብ አሲራር ሕሽመት ለተሌ ከብቴ ወዳ እግሉ። ዐደት ለከብቴ ወዚር ኻርጅያት አሰይድ ዑስማን ሳልሕ ወጊምያ ርኢስ አሰይድ የማነ ገብረአብ ሓድራም ዐለው። ርኢስ ኢሳያስ ወርኢስ መሐመድ ዐብድላሂ ሐቆ ዝህር ዲብ ቃዐት ሀገር ተወደው አወላይ ህድግ ዲብ ዕላቀት ክልኤ ለጀሃት ለረከዘ ወተጠውራት መንጠቀትና ህድገው። ክልኦት ለሜርሐት ኤሪትርያ ወሶማልያ ዲብ ወርሕ ዩልዮ ሰነት 2018 ዲብ አስመረ እትፋቅየት ምን ፈርመ ወሐር ዕላቀተን ከም ጠወረት አፍሀመው። ዕላቀት ሰላስየት ኤሪትርያ፣ አቶብያ ወሶማልያ ባከስየ ፍንጌ ሰለስ ለደውለት ለትበጸሐት እትፋቅየት ሰኒ ትገይስ ከም ህሌት እንደ ሐበራ፣ ዕላቀት ክልኤ ለጀሃት ወመዓወነት ሰለስ ለጀሃት እተ ከምሰልሁመ መዓወነት መንጠቀት ወድዎ ለጸንሐው ጅህድ እባ ትወቀለት እግል ለአተላሉ እተፈቀው። ርኢስ ኢሳያስ ወርኢስ መሐመድ ዐብድላሂ እብ ሰበት ጠወራት ሶማል ዲብ ወደው ህድግ፣ ዲብ ሶማል ሰላም መስኩበት ወዐቦት እግል ልትመደድ ገብእ ለህላ ጅህድ ሰኒ ለሄርር ምንመ ህላ፣ ሶማል እብ ክልኦት እግራ እግል ትብጠር ለጅህድ እግል ለአተላሌ፣ ብንየት መአሰሳት ወጠን አግደ ህዬ ድፋዕ ወአምን እተ ከምሰልሁመ፣ ሐዮት እቅትሳድ ወብንየት ተሕትየት እበ ትወቀለት እግል ልትከደም ቱ። እሊ ሀደፍ እግል ልትበጸሕ ህዬ ክልኤ ለደውለት ወድያሁ ለጸንሐያ ጅህድ ዕጹፋት እግል ለአተርዳሁ እንዳ አተፈቀው፣ ኩሎም መሳኒት ወሰብ ሽርከት ሶማል እብ አሳስ ሶማልይን ለረቱቡ አውለውያት መአሰሳት ሶማል መቅደረት ወጠን እግል ለአደቅባ እግል ልትዓወኖ ትላከው። እትሊ አወላይ ህድግ ርኢስ መሐመድ ዐብድላሂ እግል ኤሪትርያ እባ እግል ሶማል ትወድዩ ለህሌት ዲብ ታሪክ ለአሳሰ ምስንዮት መዓወነት ሐመዳ። እምበል እሊ ርኢስ መሐመድ ዐብድላሂ እብ ርኢስ ኢሳያስ ወብዕዳም ሰብ መዝ ኤሪትርያ ወሶማልያ እንደ ተላም ዲብ ደዋይሕ ሰይዲሺ በጽሐ። ርኢስ ፈደራላይት ጅምሁርየት ሶማልያ መሐመድ ዐብድላሂ መሐመድ ዲብ ወርሐት ዩልዮ ወሰብተምበር ሰነት 2018 እተ ከምሰልሁመ ዲብ ወርሕ አብሪል ሰነት 2019 ዲብ ኤሪትርያ ዝያረት ከም ወዳ ልትፈቀድ። ርኢስ ኢሳያስ አፈወርቂ ህዬ ዲብ ዮም 13 ወ14 ዲሰምበር ሰነት 2018 ዲብ መቃዲሾ ዝያረት ረስምየት ከም ወዳ ልትአመር። ፖሊስ ኤሪትርያ ዲብ ዮም 9 ወ10 የናይር ዲብ አስመረ እተ ህለ መክተቡ ምግባይ ዲብ ወደዩ እጅትማዕ ተቅይም ሽቅል ሰነት 2019 እንደ ወዳ በራምጃት ሰነት 2020 ኤተና። ዲበ መስኡሊን አፈራዓት ወቅያደት ፖሊስ ለሻረኮት እጅትማዕ ቃይድ ፖሊስ ኤሪትርያ ኮሎኔል መሓሪ ጸጋይ ተቀደመዮ ተቅሪር ጀራይም ምስል ናይ ሰነት 2018 ዲብ ልትርኤ እብ 6 ምእታይት ከም ነቅሰ ሐበራ። እት ሰነት 2019 ወእብ ደረጀት ወጠን ክል አምዕል እብ ወግም ሐድ 37 ሸክወት ጀራይም ከም ሰጀላ፣ ለምጅርሚን ህዬ መብዝሖም እብ መዓወነት ሸዐብ ወፖሊስ ዲብ ሐን መራቀበት ከም አተው እንደ ሐበራ ኮሎኔል መሓሪ ሐድ 80 ምእታይት ምነ ቀድያት እብ ዲብ ወክድ ተሕቂቃት እንደ ገብአቱ ዲብ ሙደዒ ዓም ከም ሐልፈ ሸርሐ። ቀዋኒን ትራፊክ እበ ከስየ ዲብ ሰነት 2019 ዝያድ 73,000 መካይን እብ ኪደት ቃኑን ትራፊክ ከም ትሸከያ፣ ሐድ 3,000 ብቆት ከም ሰጀለያ፣ እብ ሰበብ እሊ ህዬ 101 ነፈር ከም ሞተው፣ ሐድ 2,000 ደረር ከም ጀራቶም፣ ዲብ ማል ህዬ ዝያድ 41 ሚልዮን ናቅፋ ከም ትዋገም በርሀ። ምስል ናይ ሰነት 2018 ዲብ ልትርኤ ብቆት እብ 40 ምእታይት ከም ነቅሰት ለበዝሕ አስባብ ብቆት ትራፊክ ሀመሌ መትነፍዓት ጽርግያ ከምቱ ትቀየማ። እት ደንጎባ ሸዐብ እግል ልሻርክ ወልትዓወን ወለትናይት እግል ዳፍዖት ብቆት ወጀራይም ወፍድሐት ሙጅርሚን ለሰድ ዕላቃት ፖሊስ ወሸዐብ ዲብ ዓብዮት ዶር ዐቢ ለቀድም ስታት ሽቅል ሰነት 2020 ቱ ሳደቃ። ፈርዕ ዓዳት ወርያደት እቅሊም ግብለት ዲብ መጃል ዓዳት ናይ 5 ሰነት ስታት ስትራቴጂ ከም ኤተና ዲብ ዮም 8 የናይር መዲነት መንደፈራ ዲባ ወደ እጅትማዕ ሸርሓ። ዲባ ሓልፈ ሰነት ለሰርገለዩ በራምጃት እንደ ቀየማ፣ እትላ ሰነት እላም ዲባ ሰርግሎም ናይ ዓዳት ወርያት ወራታት እንደ ሀድጋም ለፈርዕ፣ ዲብ በራምጃት ዓዳት ምን መግመሎት ዓዳት ወኬን ዲባ ደቀቦት ወራታት ዓዳት ዶር ምህም እግል ለአግዴ ለህላ ድዕፍ ወመካስብ እንደ ትፈረጋ በትወቀለት እግል ልትከደም ከምቱ አብርሃ። እት እቅሊም ንህለው ሰብ መቅደረት እብ ዓመት ዲብ ታይኖት ወአሳር ገዲም ለሸቁ ህዬ ፍንቲት ዲብ ሐፊር አሳር ለቦምቱ አምር ወተጃርብ እግል ለዓቡ ምስል መትሐፍ እርትርያ መፋሀመት እንደ ገብአት ልትከደም ከም ህላ ተሐበራ። ወራታት ርያድ በከስስ የም ለትኤተና በራምጃት ኩሉ እት ፍዕል ከም ወዐላ መሻረከት አንሳት ዲብ ኩሉ መጃላት ርያደት እግል ተዕቤ ለትሰርገለ ሽቅል ህዬ ለተትናይት ፍገሪት ከም ትረከበት ምኑ ሸርሐ። እት ደንጎበ ሓክም እቅሊም ግብለት አሰይድ ሀብታብ ተስፋጽዮን ወራታት ዓዳት ወርያደት እምበል መሻረከት ወዶር መዕያ እግል ልጠወር ሰበት ኢቀድር፣ መጦላ እብ መአሰሳት ሕኩመት ለገብእ ዶር ለሸዐብመ አርዛቁ እንደ አትመቃርሐ፣ እግል ዐቦት ዓዳት ወርያደት ወመባደራቱ እግል ለአተርድ አትፋቀዳ። እት ሙዲርየት ስነይ ዲብ ጫድቅ ሕሊል ጋሽ መስኖ ለልዓምሮ ሐረስቶት ዮም እብ ኑዕየት ወቅያስ እንደ ዐበው ዶሮም እግል ልቀድሞ ከም ከድሞ መስኡል መክተብ ሐርስ ለሙዲርየት አሰይድ ብርሃነ አስመላሽ ሐበራ። እተ ሙዲርየት 173 ሐረስታይ እብ መሕበር እንደ ትከምከመው ሸቁ ከም ህለው እንደ ሐበረ አሰይድ ብርሃነ፣ መሕበር እበ ወደዮ እግሎም መዓወነት ወአብካት ለተትናይት ዐቦ ሰጅሎ ከም ህለው ሸርሐ። ለሐረስቶት ለትፈናተ ሐምለ ወፈዋክህ ብዝሔ ከም ለአፈሩ፣ ምናታም ዲብ በሰል ወበናና ከም ለአዘይዱ እንደ ሐበራም፣ ኦሮ ጅንስ እተይ ዲብ ሐቲ ኢነት አፍርዮት ሐረስቶት ለአከስቦም ሰበት ኢጸንሐ፣ ሒን እንደ አመረው ዲብ አዝረት አውለት እብ ዓመት ጣፍ ወሺርና ህዬ ፍንቲት እግል ረክዞም ለገብአ ጅህድ ፍገሪት ሰኔት እግል ትረከብ ምኑ ከም አንበተ አብርሃም። እተ መክተብ መስኡል ዐማር ብቅል አሰይድ ዐንደማርያም አምሎሶም እብ ጀሀቱ፣ ዲባ ሙዲርየት ሐድ 1800 ሄክታር እብሬ ከም ልትዐመር፣ ዲብ ሰነት 2019 ህዬ ሐድ 88,000 ኩንታል ሐምሌ፣ ውሑድ 25,000 ኩንታል ወፈዋክህ ከም ትረከበ እንደ ሸርሐ፣ ጣፍ ምን ሄክታር አስክ 12 ኩንታል ላቴ ከም ህለ ሐበራ። ሐረስቶት ዲብ ሀበው ሐብሬ፣ መብዝሖም ዲብ ኦሮ ጅንስ ሐምለ ወፈዋክህ ለረክዞ ሰበት ዐለው፣ ዲብ ዐዳገ ለአከስቦም ከም ይዐለ እንደ ሐበረው፣ እብ ውዛረት ሐርስ ለተሀየበቶም ጎማት እበ እንደ ትነፈዐው፣ እተ ዮም እግል ለዓቡ ዲብ ሽትል አውል ሸቁ ከም ህለው ሸርሐው። እብ ዐውቲ ራትዕ ዲብ ትጃር ለለዘቡ እተ ዮም እብ ዐውል ቃሊ ዲብ መትናፋዕት እት ልትዘቤ ዶል ልርኡ ከም ኢልትረይሖ እንደ ሐበረው ለሐረስቶት፣ መፍርየት ወመትነፈዐት አሬ ገብኡ ሰበት ህለው፣ እዳረት ሙዲርየት ሐረስቶት ዲብ መትነፈዐት ለለአዘቡ እተ አካን እግል ትፈንተ እግሎም ጠልበው። እላ ክርን ገቢል ኤረትርያ ተ። መጅልስ ወካይል ሸዐብ ፈደራላይ ዲሞቅራጥየት ጅምሁርየት አቶብያ መሊክ አስላሕ ምትብሕት እቱ ሕዱድ ለወዲ ቃኑን እቱ ሳድቃ። ለመጅልስ ማለ ዮም 9 የናይር ዲበ ወዲ ጀልሰት እቱ እሊ ቀራር እሊ ለሓለፈ። እብ አሳስ እሊ ቃኑን ሐዲስ ክል እቅሊም ዕምር ምልክየት አስልሐት ብሕተ ለልሰማዕ እግሎም መዋጥኒን እግል ለአፍግር ከምቱ ምናተ፣ ዲብ እቅሊሙ ለህለ በዐል ስላሕ ለራቅብ እቡ አግቡይ እግል ኢለሀሌ ቱ። እምበል እሊ፣ ትጃረት አስልሐት ብሕተ እብ ቃኑን ምኑዕ ዲብ ገብእ፣ ዲብ ምን ቃኑን በረ ትጃረት ወዓድዮት አስልሐት ለትፈረረው አስክ 20 ሰነት ስጅን እግል ልትሐከም እቶም ከምቱ አትአመረ። ናይ ደንጎበ ከበር። ሩስያ እትለን ለሓልፈ ሰለስ አምዕል ሚሳይል ጥዉር ለከምክም ተድሪብ ዐስከሪ ከም ወዴት ሐበረት። እሊ ዲብ በሐር ጸላም ለገብአ ተድሪብ አተላላይ ናይላ መቅደረተ ዐስከርየት እግል ትዕቤ ገብእ ለጸንሐ ወራታት ከምቱ ውዛረት ድፋዕ ለዐድ አትአመረት። ምናታም እሊ ምን ክርን ወለዐል ለሸፍግ ሚሳይል ለትጀረበ ተድሪብ፣ እግል ድወል ምውዳቅ ጸሓይ አግደ ህዬ እግል ሕልፍ ቅብለት አትላንቲክ ኔቶ ለልሓለፈ ልእከት እግል ተሀሌ ከም ቀድር መሐልሊን ዐስከርየት ለሐብሮ። መትንሴትናም አኽባር ዲብ ለታም ህላ ዘህዬ ምስል ለተሌ ጽበጥ በራምጃትና ጸብሐት ኬር ወበርከት።